ཡ་ཇུ་ལེ། དེ་ནས་ལ་དྭགས་ཆོས་ཀྱི་བགྲོ་གླེང་ཚོགས་པའི་ནང་བཞུགས་པའི་ཚོགས་མི་ལྷན་རྒྱས་ཚང་མ་ལ་སྔ་དྲོ་བདེ་ལེགས་དང་ཇུ་ལེ་ཞུས་ཏེ། ངས་ནི་དེ་ནས་ག་ན་ཡང་ཚིག་ཁ་ཅིག་ཞུ་ཡིན། ལྷར་བཅས་སྟོན་པ་སངས་རྒྱས་ཀུན་གྱི་དངོས། 84000་དམ་ཆོས་འབྱུང་བའི་གནས། འཕགས་ཚོགས་ཀུན་གྱི་དབུས་ན་ལྷང་ངེ་བ། དྲིན་ཅན་བླ་མ་རྣམས་ལ་ཕྱག་འཚལ་ལོ། སོང་པ་སང་ན་ད་དེ་རིང་ངས་སྤྱི་ཡོངས་ཀྱི་ཡང་ཨི་ཀ་ན་ཚིག་ཅིག་ཞུ་ན། གའོ་ཁེ་ཏེ་ནང་ད་ང་དང་ཧ་ལེ་སུ་དང་སུ་ཞིག་ཡིན་ན་ཡང་། ང་དང་ཚང་མས་འོ་ད་ག་ཁེ་ཏེ་ནང་འོ་ད་ང་དང་ཚང་མས་ད་སློབ་སྦྱོང་བཅོ་འ་ནོག། རྒྱུ་ནོར་ལོངས་སྤྱོད་བསགས་འ་ནོག། འོ་ད་དེ་ན་ཙོགས་ལ་བྱ་བ་དང་སྤྱོད་པ་མང་པོ་ཞིག་ལ་ཉི་མ་རེ་རེ་ན་ང་དང་འགྲུལ་ཡིན་ཅིག། དེ་ན་ང་དང་བསམ་བློ་བཏང་ཡིན་ཅིག། ད་དེ་ན་ང་དང་བདེ་སྡུག་སྣ་ཚོགས་པ་ཞིག་ནན་ཡིན་ཅིག་དང་ཡིན་ནོག། ཡིན་ནས་ཀྱང་ང་དང་མིའི་མི་ཚེ་ནང་དེ་ནས་ང་དང་བདེ་སྐྱིད་དགོས་མཁན་ཅིག་མ་གཏོགས་སྡུག་བསྔལ་དགོས་མཁན་ཅིག་སུའང་མེད་ཀྱག་ཧ་ལེ། ཡིན་ན་ཡང་ང་དང་བདེན་པའི་ཁོ་རང་ང་དང་དག་ས་ཉི་མ་རེ་རེ་ནང་ང་དང་ཡོང་ཙ་ན་བདེ་སྐྱིད་པོ་སང་ང་དང་སྡུག་བསྔལ་མང་ང་ཞིག་ཡོང་འདུག་ག་ལེ། འོ་སོང་པ་སང་ན་ད་བདེ་སྐྱིད་དགོས་ཤེས་པོ་བདེ་སྐྱིད་དགོས་ཟེར་ན་ཡོང་ཅེས་པོ་སྡུག་བསྔལ་ཡོང་ཅེས་པོ་འོ་ད་ང་དང་ཅིའི་རྐྱེན་གྱིས་བཞག་སྟེ་ནོག་ཟེར་ན། ང་དང་རང་ངི་བྱ་བ་དང་སྤྱོད་པ་ཀུན་རྩ་བའི་སྤྱོད་ལུགས་སྤྱོད་སྟངས་པོའམ། ཡང་མེད་ན་ནི་ལུས་ངག་ཡིད་གསུམ་མམ་ཡང་མེད་ན་ང་དང་བསམ་བློ་ཁུར་སྟངས་ཁུར་ལུགས་ཁུར་སྟངས་ཀུན་ནི་ཀ་ནང་རྩ་བའི་མ་འགྲིག་ག་ཆེད་ཀྱག། དེ་ནང་མཉམ་པོ་ཆ་ཨན་པོ་ཅིག་བསམ་བློ་ནང་ང་རྩ་བའི་ནོར་འཁྲུལ་ལམ་ཡང་མེད་ན་མ་འགྲིག་པ་ཆ་ཨན་པོ་ཅིག་ལུས་དང་ངག་གི་བྱ་བ་དང་སྤྱོད་པའི་ནང་མ་འགྲིག་པ་སྣ་ཚོགས་པ་ཞིག་བིངས་ཏེ་ཡོང་བ་པ་སང་ན། དེ་ཀ་ན་ང་དང་དགོས་ཤེས་སི་བདེ་སྐྱིད་པོ་མ་ཡོང་ང་། མི་དགོས་ཤེས་སི་སྡུག་བསྔལ་པོ་སྔན་ལ་ང་དེ་མདུན་ལ་སླེབས་ཏེ་ཡོང་བ་ཀྱག་ཧ་ལེ། སོང་པ་སང་ན་ད་དེའི་སྐོར་ལ་ང་དང་རྒྱལ་སྲས་ཆེན་པོ་ཞི་བ་ལྷས་སྤྱོད་འཇུག་ནང་ལ་ཅི་གསུངས་སེ་འདུག་ཟེར་ན། སྡུག་བསྔལ་འདོར་འདོད་སེམས་ཡོད་ཀྱང་། སྡུག་བསྔལ་ཉིད་ལ་མངོན་པར་རྒྱུགས། བདེ་བ་འདོད་ཀྱང་གཏི་མུག་པས། རང་གི་བདེ་བ་དགྲ་ལྟར་བཅོམ། གསུངས་སེ་འདུག་ག་ལེ། འོ་ད་དེའོ་ཅི་གསུངས་ཏེ་ནོག་ཞུས་ན་ང་དང་ཚང་མ་ལ་སྡུག་བསྔལ་འདོར་ཅེས་སི་བསམ་བློ་འདུག་ཟེར་ཏེ་ནོག། སྡུག་བསྔལ་འདོར་འདོད་སེམས་ཡོད་ཀྱང་ཟེར་ན་སྡུག་བསྔལ་པོ་སྤང་ཅེས་སྡུག་བསྔལ་པོ་འདོར་ཅེས་སི་ཀུན་སློང་ངམ་བསམ་བློ་ཚང་མ་ལ་འདུག། ཡིན་ན་ཡང་འོ་དེ་ནི་ལས་དངོས་གཞི་ནང་ལས་བཅོ་ཙ་ན་སྡུག་བསྔལ་ཉིད་ལ་མངོན་པར་རྒྱུགས། འོ་དེ་ནི་ལས་བཅོ་ཙ་ན་ང་དང་ལུས་ངག་ཡིད་གསུམ་གྱི་བྱ་བ་དང་སྤྱོད་པ་བཀོལ་ཙ་ན་སྡུག་བསྔལ་ཡོང་ཅེས་སི་ལས་ཀྱང་བཅོ་རུག་ཟེར་ཏེ་ནོག། འོ་རེ་བའམ་བསམ་བློའམ་འོ་རང་དགོས་ཤེས་པོ་བདེ་བ་འདོད་ན་ཡང་ཨ་ལེ་སྡུག་བསྔལ་སྤང་ཅེས་སྤངས་པར་འདོད་ན་ཡང་ཡོང་ཅེས་པོ་ཁེ་ཏེ་ནང་འོ་དེ་ནི་སྡུག་བསྔལ་ཡོང་ཅེས་སི་ལས་ཀྱང་བཅོ་རུག་ཟེར་ཏེ་ནོག། ད་དེའོ་ང་དང་ཡིན་ནོག་ཡིན་ནོག་ལེ། ང་དང་བརྟག་དཔྱད་བཅོས་ཏེ་ཁྱོང་ན། ཧ་ལེ་དཔེར་ན་ག་མི་ཞིག་གིས་འོ་ད་དེ་ནི་ཁོ་རང་སྐྱིད་པོ་ཡོང་ཅེས་ཡང་མེད་ན་ཡང་སྡུག་པོ་མི་ཡོང་ཅེས་སི་དོན་དག་ག་འོ་རང་གི་དགྲ་བོ་ཀུན་ལ་འོ་ད་དེ་ནི་ལན་སློག་ཅེས། འོ་དགྲ་བོས་ང་ལ་གནོད་འདུག། འི་དག་ས་ན་ངས་གཙང་མ་བཅོས་ཏེ་རྩ་མེད་མ་བཅོས་ན་སྟིང་མ་ན་ཁོ་ང་མ་གནོད་ཅེས་འདུག་བསམ་སྟེ་ང་དང་དགྲ་བོ་ང་དང་ཡང་མེད་ན་ནི་ད་སེམས་ཀྱི་ངོ་ན་བསམ་བློ་རྩོག་པོ་བཏང་ནང་། དེ་ན་ཙོགས་ལ་ཁ་ན་སྤེ་ར་རྩོག་པོ་ཟེར་ར་ནོག། འོ་ད་དེ་ན་ཙོགས་ལ་ལུས་ན་བྱ་བ་དང་སྤྱོད་པ་ངན་པ་རེ་བཀོལ་ལ་ནོག། བཀོལ་ཅེས་པོ་ཅི་ཡ། གལ་ཏེ་འི་དགྲ་བོ་ལ་ང་དག་ས་ན་ལན་ཅིག་སློགས་ཏེ་ཁོ་ང་གཙང་མེད་མ་བཅོས་ན་སྟིང་མ་ན་ཁོས་ང་མང་ང་གནོད་ཅ་ཡིན་ནོག་བསམ་མཁན་པོ་ཡོད་ཀྱག་ད། ང་དང་ལས་པོ་ཁེ་ཏེ་ན་དགྲ་བོ་ཨང་བ་གནོད་པའི་ལས་ཤིག་བཅོ་ཨན་པོ་ཅིག་ཐོ་རས་དགྲ་བོ་ཡ་ང་དང་མ་མཐུན་མཁན་ནི་མི་ཞིག་མ་འཆམས་མཁན་ནི་མི་ཞིག་མ་འགྲིག་མཁན་ནི་མི་ཞིག་ཁོ་ལས་རྩོག་པོ་བཅོས་པ་སང་ན་ཁོའི་བཞག་སྟེ་ཁོའི་གཉེན་དྲུང་པོ་ཚང་མ་ལ་ང་དང་གནོད་དེ་ཀྱག། ཁོ་རང་ང་དང་གནོད་པ་སང་ན་ཁོ་ཡང་ངོ་བ་བདེ་མོ་འདུག་ཅེས་ཡིན་མིན་པ་སང་ན་ཁོས་ང་དང་ངོ་བ་ཡང་ལས་ངན་པ་དང་བྱ་བ་ངན་པ་རེ་བརྩམས་ཏེ་ཡང་ངོ་བ་གནོད་ལན་སྐྱེལ་ལེད་པ་སང་ན་དོན་དག་ག་ང་དང་སྡུག་བསྔལ་སྤང་ཅེས་སི་དོན་དག་ག་གཞན་ལ་གནོད་འཚེ་སྐྱེལ་ལ་ནོག་ད་ཡོང་ཅེས་པོ་དེ་ཀ་ཐེ་བ་སྡུག་བསྔལ་ཐེ་བ་མང་པོ་ཞིག་ང་དང་ཡོང་ངད་ཀྱག་ད། འོ་ད་དཔེར་ན་ང་དང་མི་ཞིག་ག་ཁ་ངན་ཚིག་ངན་ཅིག་ལོག་ན་ཡང་ཨིན་ཅེས་པོ་ཁོས་ང་ངོ་བ་རྩོག་པོ་ཟེར་ན་དེ་རྩོག་པོ་ཟེར་མཁན་པོ་བཞག་སྟེ་ང་སྡུག་བསྔལ་ཡོང་ངེ་ན་འོ་དེ་སྡུག་བསྔལ་མི་ཡོང་ཅེས་སི་ཕི་ཡ་ངས་ཨང་བ་འོ་དེ་ནས་སྤེ་ར་རྩོག་པོ་ཟེར་ཡིན་བསམ་སྟེ་ང་དང་ཨི་ཟུག་ཨི་ཟུག་རེ་ངས་ཟེར་ཡིན་ཨི་ཟུག་ཨི་ཟུག་རེ་བཅོ་ཡིན་བསམ་སྟེ་ཨིན་ནོག་ད། འོ་ཨལ་ཏ་ལོག་སྟེ་ཡོང་ཙ་ན་ངོ་བ་ཡོང་ཙ་ན་ད་ཅི་ཡ་སང་མང་ང་སྡུག་བསྔལ་ཐེ་བ་མང་ང་ཡོང་ངད་ཀྱག། སོང་པ་སང་ན་འོ་ང་དང་དག་ས་དེ་ན་སྡུག་བསྔལ་འདོར་འདོད་སེམས་ཡོད་ཀྱང་སྡུག་བསྔལ་ཉིད་ལ་མངོན་པར་རྒྱུག་ཟེར་མཁན་པོ་ཅིག་འོ་དེ་གསུངས་ཏེ་ནོག་ད། བདེ་བ་འདོད་ཀྱང་གཏི་མུག་པས། རང་གི་བདེ་བ་དགྲ་ལྟར་བཅོམ། འོ་བདེ་སྐྱིད་ སེམས་ཡི་གཏིང་ནེ་ང་བདེ་སྐྱིད་དགོས་ཤ་རག་བསམ་སྟེ་རེ་བ་མང་པོ་བརྒྱབ་པ་ནོག་ད། ཡིན་ན་ཡང་འོ་དེ་ནེ་ག་རང་ང་བདེ་སྐྱིད་ཡོང་ཅེས་སི་ལམ་ཚང་མ་ང་ཏང་རོབ་བཀག་བཏང་ཡོད་ཀྱག། རང་བདེ་སྐྱིད་ཡོང་ཅེས་སི་ལམ་པོ་ཅི་ཡིན་ཀྱག། འོ་གཞན་ལ་གཞན་ཕན་གྱི་ལས་ཅོ་ཅེས། གཞན་ལ་བསམ་བློ་ངན་པ་མི་བཏང་ཅེས། གཞན་ལ་བསམ་བློ་བཟང་པོ་བཏང་སྟེ། འོ་དེ་ནེ་གཞན་ལ་གནོད་འཚེ་མ་སྐྱལ་ལ་གཞན་ལ་ཕན་ཐོགས་ཅོ་ཅེས་སི་ལས་ཚང་མ་ཁྱེར་ཏེ་ན་འོ་ང་ཏང་བདེ་སྐྱིད་ཡོང་ཅེས་སི་རྒྱུ་ཡིན་ཀྱག། ཡིན་ནས་ཀྱང་འོ་དེ་ནེ་ང་ཏང་མ་ཤེས་རྨོངས་པའི་དབང་གིས་འོ་དེ་གཞན་ལ་བྱམས་པ་བརྩེ་བ་འོ་དེ་ནེ་ཕན་ཐོགས་ཅོ་ཅེས་པོ་ཨ་ཟེ་ག་བོར་ཏེ་གཞན་ལ་གནོད་པ་སྐྱལ་ཡིན་ཅིག་འདུག་པ་སང་ན། འོ་ད་ང་ཏང་ཅི་སོང་སྟེ་ནོག། བདེ་བ་འདོད་ཀྱང་གཏི་མུག་པས། རང་གི་བདེ་བ་དགྲ་ལྟར་བཅོམ་ཟེར་མཁན་པོ་ཅིག་བདེ་སྐྱིད་དགོས་སྙིང་འདུག་ད། ཡིན་ན་ཡང་རང་བདེ་སྐྱིད་ཡོང་ཅེས་སི་འོ་དེ་ནེ་དེ་རྒྱུ་རྐྱེན་ཚང་མ་ཁྱེར་ཏེ་ན་ང་ཏང་དགྲ་བོ་ནང་བཞིན་བཅོམ་འདུག་ཟེར་ཏེ་ནོག། དགྲ་བོ་ནང་བཞིན་མེད་མཁན་ཅོ་རུག་ཟེར་ཏེ་ནོག། འོ་སོང་པ་སང་ན་འོ་ད་ང་ཏང་ཅི་གསུངས་ཏེ་ནོག་ཞུ་མཁན་པོ་ཅིག། འོ་དེ་ནེ་མིའི་མི་ཚེ་ནང་འོ་ང་ཏང་ཅོ་ལུགས་ཅོ་སྟངས་མ་ཤེས་ས་རང་བདེ་སྐྱིད་ཡོང་ཅེས་སི་ལམ་པོ་ཚང་མ་རང་བཀག་ཀྱག། རང་སྡུག་བསྔལ་ཡོང་ཅེས་སི་ལམ་པོ་ཚང་མ་འོ་ད་རང་སྒྲུབ་ཡིན་ཉི་མ་རེ་ནང་རེ་རེ་སྒྲུབ་ཡིན་ཆེད་ཀྱག། འོ་དོ་ང་ཏང་ཅིའི་དབང་གིས་ཡིན་ནོག་ཟེར་ན་མ་ཤེས་པའི་དབང་གིས། རྨོངས་པའི་དབང་གིས། ཧ་མ་གོ་བའི་དབང་གིས། འོ་ཡིན་ན་ཡིན་ནོག་པ། དཔེར་ན་ང་ཏང་མི་གཞན་ཅིག་ག་ཁ་ངན་ཚིག་ངན་ཅིག་སྤེ་ར་ངན་པ་ཅིག་བཀོལ་ཏེ་ཡོད་ན་འོ་དོ་མ་ཤེས་ས་ནོག་ལེ། ང་ཏང་དེ་ཁ་ངན་ཚིག་ངན་བཀོལ་མཁན་པོ་བཞག་སྟེ་ཨེ་ནི་དེ་བཞག་སྟེ་ཐོ་རས་སྟིང་མ་ན་ང་ཏང་འོ་མཐུན་མཁན་པོ་མང་ང་འགྱུར་ར་ནོག་ག་མ་མཐུན་མཁན་པོ་མང་ང་འགྱུར་ར་ནོག་ཟེར་ན་མ་མཐུན་མཁན་མང་ང་འགྱུར་ར་ནོག་ལེ། ཙམ་ཞིག་ང་ཏང་མི་མ་མཐུན་མཁན་མང་ང་ཡོད་དེ་ཙམ་ཞིག་ང་ཏང་སྡུག་བསྔལ་མང་ང་ཡོང་ང་ནོག་ལེ། ཙམ་ཞིག་ང་ཏང་མཐུན་མཁན་ནི་མི་མང་ང་ཡོད་དེ་ཙམ་ཞིག་ང་ཏང་བདེ་སྐྱིད་མང་ང་ཡོང་ང་ནོག་ལེ། འོ་ད་ང་ཏང་རང་ཚང་མ་ཤེས་ཟིན་འགྲོགས་པ། དཔེར་ན་ང་ཏང་ནང་ཁང་པའི་ནང་བཞུགས་མཁན་ནི་ངེ་ཞང་ཨ་བ་ལེ་ན་ཨ་མ་ལེ་ཡོད་ན། ཨ་ཅོ་ལེ་ན་ཨ་ཅེ་ལེ་རེ་བཞུགས་ཟེར་ན་ནོ་ནོ་མོ་སུ་བཞུགས་ཟེར་ན། མཐུན་པོ་བཅོས་ཏེ་བདེ་མོ་བཅོས་ཏེ་འདུག་ཙ་ན་སྐྱིད་ད་རག། ཡ་མ་མཐུན་ན་མ་འཆམ་ས་འཛིང་མོ་བཏང་ཙ་ན་སྐྱིད་ད་རག། འོ་སོང་པ་སང་ན་ཙམ་ཞིག་མི་གཞན་རང་རང་གི་ནང་ཚང་མ་ཟད་རང་གི་ཁྱིམ་མཚེས་མ་ཟད་རང་གི་ཡུལ་མི་སུ་དང་སུ་ཞིག་ན་ཙམ་ངན་ང་ཏང་ཁོང་ན་མཉམ་པོ་མཐུན་པོ་བཅོས་ཏེ་ཁོང་ན་མཉམ་པོ་འབྲེལ་བ་ཨེ་ནི་བཟང་པོ་བོར་ན་དེ་ཙམ་ཞིག་ང་ཏང་བདེ་སྐྱིད་ཡོང་བར་མ་ཟད་ཁོང་ཡང་བདེ་སྐྱིད་ཡོང་ང་ནོག། འོ་ད་རང་གཞན་གཉིས་ཀ་ལ་བདེ་སྐྱིད་ཡོང་ཅེས་སི་རྒྱུ་བོ་ཅི་ཡིན་ཀྱག་ཟེར་ན། འོ་གཞན་ལ་བྱམས་པ་ཅོ་ཅེས། གཞན་ལ་བརྩེ་བ་ཅོ་ཅེས། གཞན་ན་མཉམ་པོ་མཐུན་སྒྲིལ་བཟང་པོ་བོར་ཅེས། འོ་དེ་ནས་རང་མཛའ་བོ་ངོ་ཤེས་ག་ཟུག་རེ་ཡོད་ན་ཁོང་ན་མཉམ་པོ་མ་འབྲེལ་བ་ཟབ་མོ་དང་འོ་མ་དེ་ནས་ག་གཅིག་ནང་གཅིག་ག་ཕན་ཚུན་བརྩེ་བ་དང་འོ་དེ་ནས་གཅིག་ནང་གཅིག་ག་ཕན་ཚུན་དེ་ནས་ཕན་སེམས་ཀྱི་ཀུན་ནས་བསླངས་ཏེ་འོ་ད་དུས་དང་རྣམ་པ་ཀུན་ཏུ་ང་ཏང་དེ་ནས་འབྲེལ་བ་ཅོ་ཅིག་འདུག་ན། འོ་ད་རང་གཞན་གཉིས་ཀ་ལ་བདེ་སྐྱིད་ཡོང་ཅེས་སི་རྒྱུ་འོ་དེ་ཡིན་ཀྱག་ལེ། འོ་ད་ང་ཏང་ཚེ་འདི་ལ་མི་ཚེ་མིའི་མི་ལུས་ཤིག་ཐོབ་སྟེ་མི་ཚེ་དོན་དང་ལྡན་པ་ཞིག་ཅོ་ཡིན་བསམ་ན། ཨ་ནི་རྒྱུ་ནོར་ལོངས་སྤྱོད་གཅིག་པའི་ཀ་ན་མི་ཚེ་དོན་དང་ལྡན་པ་ཞིག་མ་ན་འགྱུར་ར་མེད་ཀྱག་ད། དེ་དག་ས་ཚུགས་པའང་མ་འགྱུར་ཀྱག། མ་འོངས་པ་ནའང་འགྱུར་ཅེས་མེད་ཀྱག། སུ་ལ་ཡང་མ་འགྱུར་ཀྱག། འོ་ད་མི་ཚེ་དོན་དང་ལྡན་པ་ཞིག་ཧ་ལེ་མི་ཚེ་ཡང་དག་པ་ཞིག་མི་ཚེ་སྙིང་པོ་ཅན་ཅིག་འགྱུར་དགོས་ཤེས་ཡོད་ན་རྒྱུ་ནོར་ལོངས་སྤྱོད་གཅིག་པའི་ཀ་མགོ་འཐོམས་སེ་མ་འདུག་ག། རྒྱུ་ནོར་ལོངས་སྤྱོད་གཅིག་པའི་ཀ་མགོ་འཐོམས་སེ་འདུག་ན་མི་ཚེ་དོན་དང་ལྡན་པ་ག་ཟུག་འགྱུར་ར་མེད་ནོག་ཟེར་ན། ག་ཁོ་རང་རྒྱུ་ནོར་ལོངས་སྤྱོད་ཨ་ནི་ཧ་ལེ་ཉན་ས་ཁོ་རང་རྒྱུ་ནོར་ལོངས་སྤྱོད་ཡོང་སའི་ཀ་ཁོས་འབྲེལ་བ་བདེ་མོ་བོར་ར་ནོག། ཁོ་རང་ག་ཨིན་བ་ཕན་ཐོགས་རྒྱུ་ནོར་ལོངས་སྤྱོད་ཀྱི་སྒོ་ན་ཕན་ཐོགས་མེད་སའི་ཀ་ཁོ་རང་གི་གཉེན་ཡིན་ནའང་འདྲ་རང་གི་སྤུན་ཟླ་ཡིན་ནའང་འདྲ་འོ་དེ་ནས་ཕེས་ཏེ་ཕངས་ཏེ་མ་མཐུན་ན་མ་འཆམ་ས་འདུག་ག་ནོག། འོ་ད་རང་རྒྱུ་ནོར་ལོངས་སྤྱོད་ཅིག་ཡོང་བ་ན་རང་གི་དེ་ངོ་ཞིག་ན་པ་ད་མི་འདྲ་ཅེས་མི་བཙོག་པོ་རེ་ཡིན་ན་ཡང་དེ་ན་མཉམ་པོ་འབྲེལ་བ་བཅོས་ཏེ་ཅི་ཟེར་ན་ཁོ་དགོས་ཤེས་པོ་ཅི་ཡོད་ཀྱག། རྒྱུ་ནོར་ལོངས་སྤྱོད་ཡོད་ཀྱག། འོ་སོང་པ་སང་ན་རྒྱུ་ནོར་ལོངས་སྤྱོད་ཁོ་རང་གཅིག་པུ་བསམ་སྟེ་འདུག་ག་ནས་མི་འོ་ནི། འོ་ད་ནི་རང་གི་སྤུན་ཟླ་དང་ཕ་མ་དང་དེ་ཚང་མ་ལ་དེ་ཙམ་ཞིག་བརྩི་ཡ་མ་ནོག་ད། ཁོང་ན་མཉམ་པོ་འབྲེལ་བ་དེ་ཙམ་ཞིག་བོར་ར་མི་ནོག། ཅི་ཟེར་ན་ང་ཁོང་ག་ན་ཕན་ཐོགས་འདུག་མི་ནུག་བསམ་མ་ནོག་ཁོས། བདེན་པའི་ཆོས་ན་ཁོང་ག་ན་རྒྱུ་ནོར་ལོངས་སྤྱོད་ཀྱི་ངོ་ན་ད་ཕན་ཐོགས་མེད་ན་ཡང་གཅིག་ནང་གཅིག་འབྲེལ་བ་ཟབ་མོ་བཅོས། གཅིག་ནང་གཅིག་བརྩེ་བས་བསྐྱངས། གཅིག་ནང་གཅིག་བྱམས་སྐྱོང་བཅོས། ཨེ་ནི་མཐུན་སྒྲིལ་རྒྱལ་ལ་བོར་ན་ང་ཏང་བདེ་སྐྱིད་པོ་ད་དེ་ན་ཡོང་ཡོད་ཀྱག། ད་ཁོ་བདེ་སྐྱིད་སྒྲུབ་སྟངས་པོ་མ་ཤེས་ས་ཕི་ལོག་ཁོ་རང་ན་བདེ་སྐྱིད་གཅིག་པོ་བཙལ་ལེན་འདུག་ཡོད་ཀྱག། རྒྱུ་ནོར་ལོངས་སྤྱོད་ཁོ་རང་གཅིག་པའི་ཀ་ན་བདེ་སྐྱིད་བཙལ་ལེན་འདུག་ག་ནས་མི་འོང་ལ། འོ་ད་དེ་ནི་མཐུན་སྒྲིལ་ལ་མགོ་ས་མ་ནོག། ཧ་ལེ་རང་སྤུན་ཟླ་མིང་ཞིག་ད་ག་ན་པེ་ནེ་ནང་ག་ན་ཡོང་སྒོ་ཞིག་ཡོང་འོ་དོ་ན་མཉམ་པོ་ཁོ་མཐུན་པོ་འདུག་ཡོད་ཀྱག། ག་ན་ཡོང་སྒོ་མེད་འོ་དོ་ན་མཉམ་པོ་མཐུན་པོ་འདུག་ག་མེད་ཀྱག། སོང་པ་སང་ན་འོ་ང་ཏང་མིའི་མི་ཚེ་ནང་བདེ་སྐྱིད་ཅིག་བཏང་ན་འོ་དེ་རྒྱུ་ནོར་ལོངས་སྤྱོད་གཅིག་པོ་ཡིས་བཏང་ཉན་ན་མ་ནོག་ཟེར། ད་ལྟ་ངས་ཟེར་ཅེས་སི་དོན་དག་པོ་འོ་དེ་ན་ལེ། འོ་ད་དེ་ང་ཏང་ཚང་མ་ཤེས་སེན་ཅིག་བཏང་ཡིན་ནོག། ང་ཏང་ཚང་མ་ཧ་གོ་ཡིན་ཅིག་བཏང་ཡིན་ནོག། ག་ནང་ཅིག་ཡིན་ན་ཧ་ལེ། འོ་རྒྱུ་ནོར་ལོངས་སྤྱོད་ཙམ་ཞིག་ཕུན་སུམ་ཚོགས་པ་ཡོད་ན་ཡང་དེ་ནང་ན་འདུག་མཁན་ནི་དེ་གྲོང་པའི་ནང་འདུག་མཁན་ནི་ནང་མི་ཚང་མ་གཅིག་ནང་གཅིག་ག་བརྩེ་བ། གཅིག་ནང་གཅིག་ག་བྱམས་པ། གཅིག་ནང་གཅིག་མཐུན་ལམ་རྒྱལ་ལ་མེད་ན་དེ་ནང་པའི་ནང་བཀྲ་ཤིས་པོ་ཞིག་དང་དེ་ནང་པའི་ནང་དེ་མི་ཚང་མ་ལ་སྐྱིད་པོ་ཞིག་ཡོང་ཡིན་ན། ཡོང་བ་མ་ནོག་ག་ལེ། གཅིག་ཨ་ན་ཨི་ངོ་ན་སྦྱིན་པ་ཕུལ་བ་བཏང་སེ་འདུག། གཅིག་ཨི་ངོ་ན་སྦྱིན་པ་ཕུལ་བ་བཏང་སེ་འདུག། སྐྱིད་པོ་རྩ་བ་ཡོང་བ་མ་ནོག་ག་ལེ། སོང་པ་སང་ན་ང་ཏང་ཅི་ཧ་གོ་དགོས་སོ་ནོག་ཟེར་ན་རྒྱལ་སྲས་ཆེན་པོ་ཞི་བ་ལྷས། སྡུག་བསྔལ་འདོར་འདོད་སེམས་ཡོད་ཀྱང་། སྡུག་བསྔལ་ཉིད་ལ་མངོན་པར་རྒྱུག་ཟེར་ཏེ། འོ་ད་ང་ཏང་ཚང་མ་སྡུག་བསྔལ་སྤང་ཅེས་སི་བསམ་བློ་འདུག། ད་ཡིན་ནའང་ལས་པོ་ཁྱེར་ཏེ་ན་སྡུག་བསྔལ་ཡོང་ཅེས་སི་ལས་རྐྱང་ཅོ་རུག་གསུང་མཁན་པོ་ག་ང་ཏང་ཧ་གོ་སྟེ་འོ་དོ་བསམ་བློ་བཏང་ཅིག་འདུག་ན། འོ་ད་ན་བཟུང་སྟེ་ངས་སྡུག་བསྔལ་ཡོང་ཅེས་སི་ལས་ཤིག་ད་མི་ཅོ་ཧ་ལ་བསམ་སྟེ་ང་རང་སྐྱོང་ཅིག་ད་མི་བཏང་ཧ་ལ་བསམ་སྟེ། འོ་ད་བདེ་བ་འདོད་ཀྱང་གཏི་མུག་པས། རང་གི་བདེ་བ་དགྲ་ལྟར་བཅོམ། འོ་ད་རང་གི་ལ་བདེ་སྐྱིད་ཡོང་ཅེས་སི་རྒྱུ་ཡོད་ན་འོ་ད་ང་ཏང་ཙམ་ཉན་ཧ་ལེ། འོ་དེ་ནི་ག་སེམས་པ་བཟང་པོ། འོ་དེ་ནི་ཀུན་སློང་བཟང་པོ། ཨེ་ནི་འོ་ད་ང་ཏང་སྐུ་ལགས་པ་ལགས་མེད་མཁན་མི་དེ་ནི་ག་དྲང་པོ་བླ་མ་དཀོན་མཆོག་ཅིག་ཅོ་ན་འོ་དེ་མི་ལ་བདེ་སྐྱིད་ཡོང་ང་ནོག། འོ་དེ་མི་ཅི་བས་ཏེ་ཡང་གཞན་ལ་གནོད་པ་མ་ན་རྩ་བ་ཉིད་ནས་སྐྱལ་ལ་མ་ནོག། འོ་སོང་པ་སང་ན་གལ་ཏེ་ང་ཏང་གྲོང་པ་ཅིག་ཡིན་ན་ཨ་བ་ལེ་ན་ཨ་མ་ལེ་ཨི་ཟུག་བསམ་བློ་བཟང་པོ་ཁུར་མཁན། ཨི་ཟུག་དེ་ནི་མི་གཞན་ལ་ཕན་ཐོགས་ཅོ་མཁན། ཨི་ཙམ་བཟང་པོ་རེ་ཡོད་ཨན་པོ་ཅིག་ཁོང་གི་ཕྲུ་གུ་ངུན་ད་ཁོ་རང་ཅང་ཟེར་དགོས་ཤེས་མེད་པ་དེ་ན་ཨ་བ་ཨ་མས་ཅོ་མཁན་པའི་ཀ་ན་ལོབས་ཏེ་འོ་མ་མི་བཟང་པོ་ཞིག་དང་མ་མི་ཡ་རབས་བཟང་སྤྱོད་ཅན་ཅིག་དང་བླ་མ་དཀོན་མཆོག་ཅན་ཅིག། འོ་ད་དེ་ནི་ང་ཏང་སྟིང་ན་སློབ་སྦྱོང་རྒྱལ་ལ་སོང་སྟེ་དཔོན་པོ་ཞིག་ལྡན་ན་དཔོན་པོའང་བཟང་པོ་ཞིག་འགྱུར་ར་ནོག། འོ་ཡུལ་ཅིག་གི་འགོ་ཁྲིད་ཅིག་གྱུར་ན་འགོ་ཁྲིད་པོའང་བཟང་པོ་ཞིག་འགྱུར་ར་ནོག། འོ་སོང་པ་སང་ན་འོ་ང་ཏང་མིའི་མི་ཚེ་ནང་འོ་ད་ང་ཏང་རང་ཚེ་འདི་ཀ་ཡིན་ན་ཧ་ལ་སྐྱིད་པོ་དགོས་ཟིན་བསམ་ན་འོ་སེམས་པ་བཟང་པོ་བཅོས་ཏེ་གཞན་ལ་དེ་ནས་ཕན་པ་དང་འོ་དེ་གཞན་ལ་གནོད་པ་མ་སྐྱལ་ལ་འདུག་དགོས་ཤེས་པོ་མང་སྟེ་ཁག་ཅན་ཅིག་ཡིན་ཀྱང་། ད་དེ་རྒྱལ་ལ་ཡོང་ན་ཚེ་རབས་ཕྱི་མ་རྣམས་སུ་ཡང་ཁོ་དུས་དང་རྣམ་པ་ཀུན་ཏུ་ག་ཁྱེར་ཏེ་ན་བྱ་བ་དང་སྤྱོད་པ་བཟང་པོ་རྐྱང་སྤྱོད་པ་སང་ན་ཚེ་རབས་ཕྱི་མ་རྣམས་སུ་ཡང་འོ་རང་ལ་དལ་འབྱོར་གྱི་མི་ལུས་རིན་པོ་ཆེ་ཡང་ནས་ཡང་དུ་ཐོབ་སྟེ་ཨེ་ནི་མཐར་ཐུག་སངས་རྒྱས་སི་གོ་འཕང་ཚུགས་པ་ང་ཏང་ཐོབ་ཅེས་ཡོད་ཀྱག། འོ་སོང་པ་སང་ན་ངས་དེ་རིང་ཡི་ག་ཞུ་ཅེས་སི་དོན་དག་པོ་ཅི་ཡིན་ཞུ་ན། འོ་ང་ཏང་ཚང་མས་ཧ་ལེ་ད་མདང་ང་ཏང་ཨེ་ནི་ག་དཔེར་ན་ང་ཏང་ས་ག་ཟླ་བའི་ནང་ང་ད་ག་ཁྱེར་ཏེ་ན་འོ་ངེད་ཅག་མང་པོ་ཞིག་གིས་ནི་བདེན་པའི་ད་ཧ་ལེ་བྱ་བ་དང་སྤྱོད་པ་ག་ཟུག་ཞིག་ཡིན་ན་དགེ་བའི་ཕྱོགས་ལ་བརྩོན་ཅིང་འོ་མི་དགེ་བའི་ཕྱོགས་སྤང་ཡིན་ཅིག། འོ་དེ་ནས་རང་རང་གི་ཉེ་འཁོར་ན་ཡོད་པའི་ཨེ་ནི་ག་ཁྱེར་ཏེ་ན་སྐུ་གསུང་ཐུགས་རྟེན་ཚང་མ་མཇལ་ལ་ཆེན་ཅིག། འོ་ད་ཕྱག་དང་སྐོར་ར་སྐོར་རིན་ཅིག། ཁ་འདོན་དགེ་སྦྱོར་ཚང་མ་ཆག་མ་བཅུག་ག་མཛད་དེ་ཅིག་སྐྱོད་པ་སང་ན་འོ་ད་དེ་དག་ཚང་མ་ལ་རང་ན་རང་ངིས་དགའ་བ་སྒོམ། ཧ་ལེ་འོ་ང་ད་ལ་ནི་2023་མི་བཞི་པའི་15་ཚུགས་པ་འོ་བཞི་པ་ཚུགས་པ་ཟླ་བ་ས་ག་ཟླ་བ་ཚུགས་པ་མ་ཤི་ཡ་ད་ལུས་ཤེས་པོ་ད་ང་རང་སྐལ་པ་བཟང་བསམ་སྟེ་ཧ་ལེ། འོ་སོང་པ་སང་ན་ང་རང་འོ་ད་ལས་མང་ཉུང་ཅིག་ཡོད་དེ་ཡིན་ཀྱག་བསམ་སྟེ། འོ་ད་སྟིང་མ་བཞི་པའི་15་ཚུགས་པ་ཡང་འོ་མ་ཤི་ཡ་ལུས་ན་འོ་དེ་བར་བི་ན་ང་ད་བདེན་པའི་འོ་དེ་ནས་དལ་འབྱོར་རྟེན་ལ་སྙིང་པོ་ལེན་ཅེས་ཤིག་ལས། འོ་དེ་ནས་བསམ་བློ་བཟང་པོ་ཁུར་ཏེ་ལུས་དང་ངག་གི་བྱ་བ་ནང་སྤྱོད་པ་ཚང་མ་ཙམ་ཉན་བཟང་པོའི་ཕྱོགས་ལ་ང་བིང་བཅུག་ཡིན། བཟང་པོའི་ཕྱོགས་སི་ནང་བཀོལ་ཡིན་བསམ་སྟེ་ང་ཏང་བསམ་བློ་ཨི་ཟུག་ཞིག་ཀུན་སློང་ཨི་ཟུག་ཞིག་བསྣམས་ཏེ། ཨེ་ནི་ང་ཏང་ད་ཉི་མ་རེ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 ་ལས་པོ་ཅོན་ཅིག་ཆ་ཨན་པོ་ཅིག། ཨེ་ནི་ང་ཏང་དགེ་བ་དགེ་སྦྱོར་དཔག་ཏུ་མེད་པ་ཁོ་རང་ཞར་དང་ཞོར་ལ་བསགས་ཁན་ཅིག་ཡོང་བ་ཀྱག། འོ་ད་དགེ་བ་དགེ་སྦྱོར་བསགས་ཅེས་པོ་གཙོ་བོ་ཁྱེར་ཏེ་ན་ང་ཏང་བསམ་བློ་ཨ་རག་ལས་ཟེར་པ་སང་ལ་བསམ་བློ་ཁུར་ཕྱོགས་པོ་བདེན་པའི་རང་ང་ཏང་ཁག་ཅན་འདུག་བ་ལེ། འོ་བསམ་བློ་ཁུར་ཕྱོགས་པོ་གི་ནི་རྒྱལ་ལེགས་མེད་ན་ཨེ་ནི་ང་ཏང་ཅི་བས་ཏེ་ཡང་ཁོ་སྐྱོགས་ཏེ་ཨེ་ནི་ང་ཡང་མ་ན་སྡིག་པ་མི་དགེ་བའམ་འོ་གཞན་ལ་དེ་ནི་གནོད་པ་དང་འཚེ་བའི་ལས་ཅོ་ཅེས་ཟེར་ན་ང་ཏང་ཅི་བས་ཏེ་ཡང་ཆ་རུག་ག་ལེ། འོ་སོང་པ་སང་ན་ང་ཏང་བདེན་པའི་ང་ཏང་སུ་དང་སུ་ཞིག་ཡིན་ན་ཧ་ལེ། འོ་ད་ཚང་མས་འོ་ད་ང་ཏང་དུས་དང་རྣམ་པ་ཀུན་ཏུ་འོ་ད་སེམས་པ་དེ་ནི་ག་ལགས་མོ་ཞིག་ཅོ་ཅེས། འོ་དེ་ནི་ག་ཁྱེར་ཏེ་ན་རྒྱབ་མདུན་ནི་སྤེ་ར་མ་ན་མི་སལ་ཅེས། ང་ཏང་མི་མང་པོ་ཞིག་ལྟོས་ཡོང་འདུག་ག་ལེ། ང་ཏང་མདུན་ལ་སླེབས་པ་པོ་ཅིག་སྤེ་ར་འོ་འདྲ་ཆགས་པོ་ང་ཏང་བསྟོད་ཁན་རེ་ཙོགས་རེ། ཨེ་ནི་རྒྱབ་པ་སླེབས་པ་པོ་ཅིག་ཨེ་ནི་ཡང་དེ་ང་ཏང་རྒྱབ་ལོག་པ་པོ་ཅིག་དེ་བ་ཁ་བཏང་སྟེ་ཡང་དེ་ལ་ཨེ་ནི་སྤེ་ར་གཏམ་ངན་མང་པོ་མང་པོ་ཞིག་ཟེར་རིན་ཅིག་དེ་ལ་སྐྱོན་བརྗོད་མང་པོ་ཞིག་སྐྱོན་བཞུགས་འདུག་ག་ལེ། འོ་དོ་ང་ཏང་རྒྱབ་མདུན་ཡོད་ཁན་ནི་མི་ཁྱེར་ཏེ་ན་ཏུར་རྒྱུ་ན་མི་བཟང་པོ་རྩི་ཡ་མ་ནོག་ད་ཧ་ལེ། འོ་ད་མི་བཟང་པོ་ཁྱེར་ཏེ་ན་བླ་མ་དཀོན་མཆོག་དྲང་པོ་དྲང་རྐྱང་རྒྱབ་མདུན་མེད་ཁན་ཅིག་དགོས་ས་ནོག་ལེ། རྒྱབ་པ་ཡང་སྤེ་ར་ཟེར། མདུན་ལ་ཡང་སྤེ་ར་ཟེར། རྒྱབ་པ་ཡང་རྣམ་འགྱུར་ཅིག་སྟན། མདུན་ལ་ཡང་རྣམ་འགྱུར་ཅིག་སྟན། འོ་རྒྱབ་པ་སླེབས་པ་པོ་ཅིག་བསམ་བློ་ཁུར་ཆོག་ཡང་མགོ་ལོག་ཅིག་འཁོར། མདུན་ལ་སླེབས་པ་པོ་ཅིག་ཡང་བསམ་བློ་ཁུར་ཆོག་ཡང་ཅིག་བཏང་འདུག་ན། འོ་དོ་ང་ཏང་ཅི་མ་ནོག་ཟེར་ན་འོ་ད་མི་ཡ་རབས་བཟང་སྤྱོད་ཀྱི་མི་མ་ནོག། འོ་མི་དེ་ནི་ཤེས་རྒྱུད་བཟང་པོ་མི་མ་ནོག། འོ་ད་ང་ཏང་བདེན་པའི་རང་ན་རང་ཧ་ལེ་འོ་དེ་ནི་ག་མི་ངན་པ་ཞིག་བཅོས་ན་མི་བཟང་པོ་ཞིག་བཅོས་ཟེར་ན་ང་ཏང་ཚང་མ་ལག་པ་རྐྱོང་ཟེར་ན་ང་བཟང་པོ་བཅོས་ཟེར་མཁན་མ་གཏོགས་ངན་པ་བཅོས་ཟེར་མཁན་ཡོང་ང་མ་ནོག་ཧ་ལེ། ཁོ་ཡོང་དགོས་ཤེས་སང་མ་ནོག། ཧ་ལེ་སུ་སང་དེ་གོས་ཅོ་ཡིན་འགྲོ་བ་མ་ནོག། ཡིན་ན་ཡང་འོ་ང་ཏང་མི་ངན་པ་གྱུར་རེད་ཀྱག། ང་ཏང་མི་འོ་དེ་ནི་རྩོག་པོ་གྱུར་རེད་ཀྱག། འོ་དེ་ཚང་མ་ང་ཏང་རང་ན་རང་སྤྱོད་ལུགས་སྤྱོད་སྟངས་འོ་མང་པོ་ཞིག་ནོར་རེན་ཅིག་མང་པོ་ཞིག་ང་ཏང་རྨོངས་པའི་དབང་གིས་མ་ཤེས་པའི་དབང་གིས་ཨེ་ནི་མི་འདྲ་མི་འདྲ་རེ་ཅོན་ཅིག་སོང་པ་སང་ན་ཨེ་ནི་བསམ་བློ་བཏང་ཕྱོགས་སང་ང་ཏང་མང་པོ་ཞིག་ནོར་རེད་ཀྱག། འོ་ཅོ་ལུས་དང་ངག་དང་ཡིད་ཀྱི་སྤྱོད་པ་ཡང་མང་པོ་ཞིག་ང་ཏང་ནོར་རེད་ཀྱག། ལུས་ཀྱི་སྤྱོད་པ་ཡང་མང་པོ་ཞིག་ང་ཏང་ནོར་རེད་ཀྱག། འོ་དེ་ནོར་བ་སང་ན་འོ་དེ་འཁྲུལ་བ་སང་ན་འོ་དེ་ཀ་ན་ང་ཏང་སྡུག་བསྔལ་མང་པོ་ཞིག་ཡོངས་ཏེ་ནོག་ལེ། འོ་སོང་པ་སང་ན་འོ་ད་དེ་རིང་ངས་ཨི་ཀ་ད་ཨི་ན་སུ་ཡོ་ཧ་ལེ་ཚིག་ཁ་ཅིག་ཞུས་བཏང་སྟེ་སོང་པ་སང་ན་འོ་ད་ང་ཏང་དེ་ནས་ག་ཁེ་ཏེ་ན་འོ་ད་ད་ལན་ཧ་ལེ་དེ་ནས་ག་ཁེ་ཏེ་ང་ཏང་ཚང་མས་འོ་ད་རང་རང་གི་དེ་ནས་ག་དགེ་བ་དགེ་སྦྱོར་ག་ཟུག་ཞིག་བསགས་ཏེ་ཡོད་ན་ཨེ་ནི་མཇུག་པའི་ཀ་བསྔོ་བ་སྨོན་ལམ་མཛད་ཅེས་པོ་མང་སྟེ་ཁག་ཅན་ཅིག་ཡིན་པ་སང་ན་འོ་རང་རང་དུས་དང་རྣམ་པ་ཀུན་ཏུ་ཕི་ཏོག་གཉིད་མ་ལོག་པ་སང་ང་ལ་འོ་ཙམ་ཉན་གསོལ་བ་སྨོན་ལམ་རེ་བཏབ་ཉན་ན། འོ་ད་ང་ཏང་ཉི་མ་རེ་རེ་ནང་རེ་བ་དགེ་བ་དགེ་སྦྱོར་ཀུན་ཨེ་ནི་འཕེལ་ལིན་ཅིག་ཡོང་ང་ནོག་ཧ་ལེ། སོང་པ་སང་ན་ད་དེ་ཙམ་ཞིག་ཞུ་ཆ་ཡིན། དེ་ནས་ཚང་མ་ལ་ཐུགས་རྗེ་ཆེ།